ଭିଡିଓ ଦେଖବା ଭାଇ ମାନକେ ସବୁ ତୁମର ନମସ୍କାର। ତ ଭିଡିଓ ଦେଖବା ଚାଲ। ଭାଇ ମାନ, ଆଜି ତ ଏ ଟାମୁ ବାନ୍ଧଲାଟା ଦେଖତେ ରହିଛ ସବୁ ଭିଡିଓ। ସବୁ ଏ ପାଣି ମାରଲାନି ପାଇଁ ତାମୁ ବାନ୍ଧି କରି କାମ କରୁନି ବାହାରେ, ପ୍ଲାଷ୍ଟର କାମ ଆକା। ସେନା ଭିଜି ଭିଜି ଫାଷ୍ଟ କାମ କରତେ ରହିଲୁ ଆରି ତାମୁ ଆନିକରି ବାନ୍ଧଲୁ ଆର୍ ପରେ କାମ କଲୁନି। ଭିଡିଓ ମିଶା ଟିକେ ଭିଜାଇ ଭିଜାଇ ମୋବାଇଲ ବାହାରେ ରଖି ରହିଲି ଆର୍ ଛାଡ଼ିଦେଲି ଏ ବାଟେ। ଗୋଡ଼ ଲଗେ ନେଇ ଶୁଆଇ ରହିଲା ଆରେ ବେଟି ତାରି ଆଇଲା ଆରି ପରେ। ତୋର ପାଇଁ ଏ ବର୍ଷା ଏନ୍ତି କାନ୍ତ ଲଗେ ଗୋଟେ ପରଞ୍ଜା ଲଗେ ପୁଛି ଦିଆଛି ମୋବାଇଲ, ତୋର ପାଇଁ ଏନ୍ତି ଦେଖାଗଲାନି। ଆରେ ଆଜିକାଲି କିଛି କାମ ନାଇଁ, କାଲି ପ୍ଲାଷ୍ଟର କାମ ଆକା, ଭିତରର କାମ ତ ସାରଲା ଅଛି, ସେ ଭିତରର କାମ ଖାଲି ସବୁ କିଛି ସରଲା, କାଲି ସେ ଆର୍ଚ କାମ ଯାକ ରହିଲା, ଏ 2-3 ଦିନ ଭିତରେ ସରଲା। ଆର୍ଚ କାମ, ଡିଜାଇନ କାମ, ଡୁମ୍ କାମ ତ ଷ୍ଟାର୍ଟ ହୋଇ ନାଇଁ ତା। ଏତ୍କି କାମ ସରଲା ପାଇଁ ବାହାରେ ଫିନିସିଂ କରବା ପାଇଁ ଲାଗି ଅଛୁ। ଆଜି ବର୍ଷା ହେଇଗଲା ପାଇଁ ତାମୁ ଟାନି ଦେଲୁ ଅଛୁ, ଦେଖତେ ରହିଛ ସେଟା ହଳଦୀ କଲରଟା। ଏବେ କାଲି ଭିତରେ କମ୍ପ୍ଲିଟ ହୋଇଲା ଅଛି ଯେ କାଲିକେ ଭିଡିଓ ଦେଖସା ଭିତରେ କାଲି ଯେ କାଇ କାଇ କାମ ଡିଜାଇନ ବନାଛେ, କାମ କଲାଟା ସବୁ ଦେଖସା କାଲିକେ। ତୁମର ପାଇଁ ଭିଡିଓ ଗୋଟେ ଦେଖାଇବା ପାଇଁ ଚାହିଁଲିନି, କାଲିକେ ଗୋଟେ ଭିଡିଓ ବନାଇବି। ସେ ଯେତ୍କି କାମ କାଇ କାଇଟା କଲାଟା ସବୁ। ମାତ୍ର ଆଜିର ପାଇଁ ଏଟା ବହୁତ କଷ୍ଟରେ ବନାଇ ଦିଆଛି ନା। ଭଲ ଲାଗିଲେ ଲାଇକ୍ କରା, କମେଣ୍ଟ କରା, ସବସ୍କ୍ରାଇବ କରା। ମାତ୍ର ଏ ଭିଡିଓ ବର୍ଷା ପାଇଁ ମୋବାଇଲ ଭଲ ଜାଗାରେ ରଖି ରହିଛି ନା। କିଆରି ଡାରଲେ ତ ସବୁ ଲୋକ କାମ କରବା ଲୋକ। ମୋବାଇଲ ଦାରେ ଠିଆ ହେଲେ ଗୋଟେ ବାଟେ ଭାଇନା ଅଛି। ଭାଇନା ବୋଲେ ଏକେ ହେଡ୍ ମିସ୍ତ୍ରୀ ଆଇଛି, କାଇଟା ଭଲସେ କଲା। ସେଟା ପାଇଁ ଗୋଟେ କରଜା ଲୋକ ମୋବାଇଲ ଛାଡ଼ି ଦିଆ। ଇଟା ସବୁ ବସାଇ କରି ଇଟା ଗୋଟେ କେମିତି। ସେଟା ପାଇଁ ଏତ୍କି ଭିଡିଓ ବହୁତ କଷ୍ଟରେ ବନାଇଲୁନି ସିନା ବୋଲେ। ଭଲ ଲାଗଲେ ଲାଇକ୍ କରା, ନ ଲାଗଲେ ନାଇଁ ଆରେ କାଇ କରୁ। ଦେଖବା ଲୋକ ତ ବଡ଼ ଲୋକ ଆରି। ଖାଲି ଫିନିସିଂ କାମ। ମାତ୍ର ଭଲ ମସଲା ମାରଲା ବେଲେ ଭୟଙ୍କର ବର୍ଷା ଆଇଲା ପାଇଁ ମସଲା ମାରଲା ଭିଡିଓ ହୁଏ ନା। ଏତ୍କି ସେ। ଖାଲି ଫିନିସିଂ କଲା ବେଲଟା ମସଲା ମାରି ଗଜ ଟେକଲା ବେଲଟା କାଟା ଆଇଲା ଅଛି। ଭୟଙ୍କର ବର୍ଷା ମାରଲା ପାଇଁ ତାମୁ ବାନ୍ଧଲୁ କି ମୋବାଇଲ ବେଡ଼ି ବଲଲା ପରା ଆଇଲି, ମୋବାଇଲ ବେଡ଼ବାର ମୁଇ ଦେ ତାମୁ ବାନ୍ଧଲୁ। ସେଟାର ପାଇଁ ଭଲ ମସଲା ମାରଲା ବେଲେ ଦେଖି ନ ପାରଲା ମସଲା ମାରଲା ଭିଡିଓ ଭଲ। ବେଶୀ ବର୍ଷା ମାରିଦେଲା ପାଇଁ ସବୁ ବାଏ ବାଏ, ଏଟା ଡାବୁ କି ସେଟା ଡାବୁ ହେଇଗଲୁ ଆରେ କିଛି କରି ନ ପାରଲୁ। ସେଟାର ପାଇଁ ଏତ୍କିରେ ଭିଡିଓ ଦେଖା, ଭଲ ଲାଗଲେ। ସବୁ ଲୋକ ବର୍ଷା ସାଉଣ୍ଡ ତ ଶୁନତେ ରହିସା, କମେଣ୍ଟ କରା ଆରି କାଇ କରେ। 4-5 ତାରିଖ ଭୟଙ୍କର ବର୍ଷା ମାରଲା ପାଇଁ ଏନ୍ତି କରବା ଲୋକ ଭିଡିଓ ବନାଇଲି ସିନା ମୋବାଇଲ ଦାରି। ଏଟା ଗୋଟେ ଫାର୍ଷ୍ଟ ଟାଇମ୍ ଏନ୍ତାର ବଡ଼ ଲମ୍ବା ଭିଡିଓ, ଲମ୍ବା ବେଶୀ ମିଶା ନାଇଁ, ଖାଲି 5-6 ମିନିଟ୍ ଆକା। ବେଶୀ ଭିଡିଓ ବନାଇଲେ ମିଶା ତ ଲଙ୍ଗ ହେଇଯାଇସି। ଆମର ପାଖରେ ସେତ୍କି ଡାଟା ମିଶା ଭରି କରି ଭିଡିଓ ଛାଡ଼ି ନା ପାରଲୁନି। ବହୁତ କଷ୍ଟରେ ଏନ୍ତି ଭିଡିଓ ମନ ବନାଇଲୁନି ସିନା। ସର୍ଟ ଭିଡିଓ ମିଶା, ଏନ୍ତି ଭିଡିଓ ମିଶା, ଏନ୍ତି ଲଙ୍ଗ ଭିଡିଓ ମିଶା ବନାଇଲୁନି ଆକା। ବେଶୀ ବେଶୀ ଟାଇମର ଭିଡିଓ ବନାଇଲେ ତ ଆମର ଠାନେ ଡାଟା ସେତ୍କି ନାଇଁ, ଯାଇ ଭିଡିଓ ଛାଡ଼ି ନା ପାରେ ୟୁଟ୍ୟୁବ ଲଗେ ଡାଲି ନାଇକେ। ସେଟାର ପାଇଁ ଏନ୍ତି 5-6 ମିନିଟ୍ ଆକା ଏନ୍ତି ବନାଇ କରି ଅପଲୋଡ଼ କରବି ବୋଲି ଆଜିଠୁ ଷ୍ଟାର୍ଟ କଲି ଏନ୍ତି କାମ লগରଟା। ଆରେ କାଲି ସର୍ଟ ଭିଡିଓ ଡାଲଲିନି ଆଗେ ନାଇଁ। ଯେ ତିରଫର ଫର ଡାଡୁଆରେ। ବନାଇ ଦେବି ଏଟା କେନ୍ତି ହେଇଛି ହେଲେ ବୋଲି ବନାଇଲି। ବେଶୀ ଟାଇମ୍ ମିଶା ନାଇଁ, ଗୋଟେ 5-6 ମିନିଟ୍ ଏଟା। ସିନା ଭୟଙ୍କର ବର୍ଷା ପାଇଁ ଦାଉଁ ଡାଉନ୍ ଅଛି ପାଇଁ କ୍ଲିୟର ସେ ଦେଖାଯାଏ ନାଇଁ ସବୁ। ପାନି ନ ମାରତେ ରହିଲେ ଏତ୍କି ନାଇଁ ଫୁଲ୍ ଦେଖାଯାଇତା। ସେଟା ପାଇଁ ତୁମର ବାହାର ତର କହିଲିନି। ଏଟା ଭିଡିଓ 4-5 ମିନିଟ୍‌ର ତ ହେଲା ଅଛି। କାଲିକେ ଯେତ୍କି ଆମେ ସେ ତିନ୍ ତାଲାର ବିଲ୍ଡିଂ କରି ଅଛେ, ଆମେ ପ୍ଲାଷ୍ଟର ମାରବାଟା ଏକା। ଏଥି ଭିତରେ ଯେତ୍କି କାମ ହେଲା ଅଛି, କାଲିକେ ସେଟା ଦେଖାଇବି। ଆଜି ଏଟା ବାରଟା କାଲି ଫିନିସିଂ କରବାଟା ଦେଖି ଦେଲା ସବୁ ଲୋକ। ଏଟା କାଲି ଟ୍ରେଲର ପାରା ବଲ, କାଲି ପୁରା ମୁଭି ଆଇସି, ଯେତ୍କି କାମ କଲା ସାରାଇଲାଟା, କାମ କରି ସାରାଇଲାଟା, ଏତ୍କି ସେ ଦେଖିରବା। ଆର୍ ସେଟା ଗୋଟେ କୁମାର ସାର୍ ପିଲା ଏକା। ଦେଖା।